ܐܡܪܚ ܠܗܘܢ، ܐܢܐ ܝܘܢ ܡܠܦܢܝܬܐ ܕܫܪܒܐ ܡܪܚܝܐ، ܡܩܪܒܢ ܠܘܟܘܢ ܡܢܝܘܬܐ ܣܕܪܐ ܬܡܝܢܝܐ، ܕܪܫܐ ܕ14. ܡܛܝܚ ܠܡܠܘܐܐ 5.5، ܣܘܗܝܐ ܕܐܠܥܐ. ܣܘܗܝܐ ܕܐܠܥܐ ܓܘ ܦܐܬܐ ܕ189. ܚܙܝܡܘܢ ܓܘ ܟܬܒܝܟܘܢ. ܐܝܬܠܢ ܡܚܘܝܢܝܬ̈ܐ ܝܢ ܕܝܠܝܬ̈ܐ ܕܣܘܗܝܐ ܕܐܠܥܐ، ܝܢ ܣܘܗܝܐ ܕܐܠܥܐ. ܣܘܗܝܐ ܕܐܠܥܐ ܝܠܗ ܡܢ ܣܟܝܡܐ ܪܒܝܥܝܐ، ܝܥܢܝ ܐܝܬܠܗ ܐܪܒܥܐ ܐܠܥܐ. ܕܝܠܝܬܐ ܕܝܗ ܐܝ ܩܕܡܝܬܐ ܐܡܪܐ ܓܘ ܣܘܗܝܐ ܕܐܠܥܐ ܟܠ ܬܪܝܢ ܐܠܥܐ ܒܪܩܘܒܠܝܐ ܥܡܝܨܐ ܝܢܐ. ܟܠ ܬܪܝܢ ܐܠܥܐ ܒܪܩܘܒܠܝܐ ܥܡܝܨܐ ܝܢܐ. ܕܬܪܝ، ܓܘ ܣܘܗܝܐ ܕܐܠܥܐ ܟܠ ܬܪܝܢ ܙܘܝܬ̈ܐ ܒܪܩܘܒܠܝܐ ܥܡܝܨܐ ܝܠܗ. ܝܥܢܝ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܘܟܠ ܬܪܝ ܐܠܥܐ، ܙܘܝܬ̈ܐ ܒܪܩܘܒܠܝܐ ܥܡܝܨܐ ܝܢܐ. ܕܬܠܬܐ، ܓܘ ܣܘܗܝܐ ܕܐܠܥܐ ܟܠ ܬܪܝܢ ܙܘܝܬ̈ܐ ܢܩܝܦ̈ܐ ܡܬܡܡܝ. ܐܟܐ ܟܠ ܬܪܝ ܙܘܝܬ̈ܐ ܐܝ ܡܬܡܡܝ، ܡܫܝܦܝܬܘܢ ܠܗ، ܥܒܕܝܬܘܢ ܠܗ ܡܬܟܡܠܝ ܠო ܡܬܓܡܪܝ. ܓܠܛܐ ܝܠܗ ܡܬܡܡܝ، ܡܫܝܦܝܬܘܢ ܠܗ، ܥܒܕܝܬܘܢ ܡܬܓܡܪܝ. ܓܘ ܣܘܗܝܐ ܕܐܠܥܐ ܟܠ ܬܪܝ ܙܘܝܬ̈ܐ ܢܩܝܦ̈ܐ ܡܬܓܡܪܝ. ܕܐܪܒܥܐ، ܓܘ ܣܘܗܝܐ ܕܐܠܥܐ ܬܪܝܢ ܩܛܪ̈ܐ ܝܠܗ ܡܦܠܓܢ̈ܐ. ܐܬܚ ܟܠ ܕܝܠܝܬܐ ܒܐܡܪܢ ܠܘܟܘܢ ܒܪܫ رسم، ܐܘܐ ܝܠܗ ܣܘܗܝܐ ܕܐܠܥܐ، ܒܝܬ، ܓܡܠ، ܕܠܬ، ܗܐ. ܟܠ ܬܪܝ ܐܠܥܐ ܒܪܩܘܒܠܝܐ ܥܡܝܨܐ ܝܠܗ. ܐܝ ܓܘ ܣܘܗܝܐ ܕܐܠܥܐ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܝܠܗ ܣܒܝܗܐ. ܡܢ ܕܝܠܝܬܐ ܕܝܗ ܐܚܪܢܐ ܝܠܗ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܝܠܗ ܥܡܝܨܐ. ܐܠܥܐ ܒܝܬ ܓܡܠ، ܐܝܢܝ ܠܒܪܩܘܒܠܝܐ ܡܢܗ؟ ܕܠܬ ܗܐ. ܝܥܢܝ ܒܝܬ ܓܡܠ ܥܡܝܨܐ ܝܠܗ ܡܢ ܕܠܬ ܗܐ. ܒܝܬ ܕܠܬ، ܐܝܢܝ ܠܒܪܩܘܒܠܝܐ ܡܢܗ؟ ܓܡܠ ܗܐ. ܒܝܬ ܕܠܬ ܥܡܝܨܐ ܝܠܗ ܡܢ ܓܡܠ ܗܐ. فܟܠ ܬܪܝ ܒܪܩܘܒܠܝܐ ܝܠܗ ܥܡܝܨܐ. ܐܢܐ ܐܠܥܐ، ܐܝܬܠܢ ܙܘܝܬ̈ܐ، ܐܝܬܠܢ ܙܘܝܬܐ ܕܒܝܬ، ܓܡܠ، ܗܐ ܘܕܠܬ. ܒܝܬ، ܐܝܢܝ ܙܘܝܬܐ ܝܠܗ ܒܪܩܘܒܠ ܒܝܬ؟ ܗܐ، ܝܠܗ مقابل، ܒܪܩܘܒܠܝܐ ܡܠܝ، ܝܥܢܝ مقابل ܕܝܗ. ܒܪܩܘܒܠܝܐ ܝܠܗ ܗܐ، ܐܢܐ ܬܪܝ ܙܘܝܬ̈ܐ ܝܠܗ ܥܡܝܨܐ. ܓܡܠ، ܐܝܢܝ ܝܠܗ ܒܪܩܘܒܠ ܓܡܠ؟ ܕܠܬ. ܐܦ ܐܝ ܝܠܗ ܥܡܝܨܐ. ܐܢܐ ܬܪܝ ܕܝܠܝܬ̈ܐ ܣܢܝܐ ܝܠܗ، ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝܐ ܥܡܝܨܐ ܝܠܗ، ܟܠ ܬܪܝ ܐܠܥܐ ܒܪܩܘܒܠܝܐ ܥܡܝܨܐ ܝܠܗ. ܐܡܪ ܠܘܟ ܟܠ، ܝܥܢܝ ܠܐ ܒܣ ܬܪܝ ܙܘܝܬ̈ܐ ܝܢ ܬܪܝ ܐܠܥܐ. ܟܠ ܕܝܠܗ ܒܪܩܘܒܠܝܐ ܝܠܗ ܥܡܝܨܐ. ܟܬܒܚ ܠܐܟܐ ܒܫܡܐ ܒܝܢ ܐܚܪܬܐ. ܕܬܠܬܐ ܐܡܪܐ ܟܠ ܬܪܝ ܙܘܝܬ̈ܐ ܢܩܝܦ̈ܐ ܝܠܗ ܡܬܓܡܪܢ̈ܐ. ܡܐ ܝܠܗ ܡܥܢܝܐ ܕܢܩܝܦ̈ܐ؟ ܝܥܢܝ ܗܝ ܒܪ ܐܘܚܕܕܐ، متتالية. ܗܝ ܒܪ ܐܘܚܕܕܐ. ܒܝܬ ܐܝܢܝ ܝܠܗ ܡܘܣܘܦܐ ܐܬ، ܒܝܬ ܐܝܢܝ ܝܠܗ ܒܬܪܐ ܕܝܗ؟ ܕܠܬ. ܐܢ ܐܬܝܢ ܡܘܣܘܦܐ ܡܐ ܝܠܗ؟ ܓܡܠ. ܝܥܢܝ ܡܨܚ ܐܡܪܢ ܒܝܬ ܝܬܪ ܕܠܬ ܝܠܗ 180. ܡܐ ܝܠܗ ܡܥܢܝܐ ܕܡܬܓܡܪܢ̈ܐ؟ ܝܥܢܝ ܟܘܢܫܝ ܝܠܗ 180. ܝܢ ܒܝܬ ܝܬܪ ܓܡܠ ܝܠܗ 180. ܥܒܕܢ ܝܬܪ ܡܢ ܕܠܬ، ܝܢ ܥܒܕܢ ܝܬܪ ܡܢ ܓܡܠ ܟܡܐ ܝܠܗ؟ 180. ܗܪ ܗܕܟ ܐܢ ܙܘܝܬ̈ܐ ܐܚܪ̈ܢܐ. ܕܠܬ ܝܬܪ ܗܐ ܝܠܗ 180. ܗܐ ܝܬܪ ܓܡܠ ܝܠܗ 180. ܝܥܢܝ ܟܠ ܬܪܝ ܙܘܝܬ̈ܐ ܢܩܝܦ̈ܐ، ܝܥܢܝ ܗܝ ܒܪ ܐܘܚܕܕܐ، ܝܠܗ ܡܬܓܡܪܢ̈ܐ. ܡܐ ܝܠܗ ܡܥܢܝܐ ܕܡܬܓܡܪܢ̈ܐ؟ ܗܘܝ ܟܘܢܫܝ ܗܘ 180. ܟܠ ܬܪܝ ܩܛܪ̈ܐ، ܐܘ ܚܕ ܩܛܪܐ ܒܝܬ ܗܐ ܘܓܡܠ ܕܠܬ ܝܠܗ ܡܦܠܓܢ̈ܐ. ܡܐ ܝܠܗ ܡܥܢܝܐ ܕܡܦܠܓܢ̈ܐ؟ ܐܟܐ ܩܛܪܐ ܠܐ ܝܠܗ ܥܡܝܨܐ، ܠܐ ܝܠܗ ܡܕܟܘܪ ܠܘܟܘܢ ܥܡܝܨܐ، ܒܣ ܝܠܗ ܒܐܡܪܐ ܝܠܗ ܡܦܠܓܢ̈ܐ. ܝܥܢܝ ܟܠ ܩܛܪܐ ܡܦܠܚ ܠܗ ܩܛܪܐ ܐܚܪܢܐ، ܬܪܝ ܩܛܥ̈ܐ ܥܡܝܨܐ. ܐܕܝܐ ܓܡܠ ܕܠܬ ܦܠܚ ܠܗ ܒܝܬ ܗܐ. ܡܐ ܝܠܗ ܡܥܢܝܐ ܡܦܠܚ ܒܝܬ ܗܐ؟ ܡܥܢܝܐ ܕܝܗ ܡܝܡ ܒܝܬ ܥܡܝܨܐ ܝܠܗ ܡܢ ܡܝܡ ܗܐ. ܘܗܪ ܗܕܟ ܒܝܬ ܗܐ ܡܦܠܚ ܠܗ ܓܡܠ ܕܠܬ ܬܪܝ ܩܛܥ̈ܐ. ܝܥܢܝ ܡܝܡ ܓܡܠ ܥܡܝܨܐ ܝܠܗ ܡܢ ܡܝܡ ܕܠܬ. ܐܢܐ ܝܠܗ ܐܪܒܥܐ ܕܝܠܝܬ̈ܐ ܕܣܒܝܗܐ ܕܐܠܥܐ، ܝܢ ܣܘܗܝܐ ܕܐܠܥܐ. ܐܟܐ ܐܝܬܠܢ ܛܘܦܣܐ ܕܐܟܝ ܡܦܠܚܬ ܠܗ ܐܢܐ ܕܝܠܝܬ̈ܐ. ܗܝܒܠܢ ܠܐܟܐ ܒܝܬ، ܓܡܠ، ܕܠܬ، ܗܐ، ܝܠܗ ܣܘܗܝܐ ܕܐܠܥܐ. ܒܐܡܪܐ ܐܫܟܚ ܟܠ ܡܫܘܚܬܐ ܕܐܠܦ ܡܠ ܛܠܒܐ ܡܢܢ ܝܘܪܟܐ ܕܐܠܥܐ ܗܐ ܘܕܠܬ. ܕܒܝܬ ܝܠܗ ܛܠܒܐ ܡܫܘܚܬܐ ܕܒܝܬ، ܙܘܝܬܐ. ܫܩܠܚ ܐܘ ܩܕܡܝܐ ܗܐ ܘܕܠܬ، ܝܘܪܟܐ ܕܗܐ ܘܕܠܬ. ܐܘ ܝܠܗ ܗܐ ܘܕܠܬ. ܐܚܢܝ ܡܢ ܕܝܠܝܬ̈ܐ ܕܣܘܗܝܐ ܕܐܠܥܐ. ܡܘ ܕܝܠܝܬ̈ܐ ܒܘܬ ܐܠܥܐ ܐܝܬܠܢ؟ ܟܠ ܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܥܡ ܡܝܨܐ ܝܠܗ، ܝܥܢܝ ܗܐ ܘܕܠܬ ܥܡ ܡܝܨܐ ܝܠܗ ܡܢ ܒܝܬ ܓܡܠ. ܐܡܪܬ ܡܕܟܪܬ ܠܗ ܗܐ ܘܕܠܬ ܥܡ ܡܝܨܐ ܝܠܗ ܡܢ ܒܝܬ ܓܡܠ. ܐܝܐ ܡܪܐ ܕܝܠܝܬ̈ܐ. ܕܘܟܬܐ ܕܡܬܟܬܒܢ ܣܘܗܝܐ ܕܐܠܥܐ، ܪܫܡܬ ܚܕ ܣܘܗܝܐ ܕܐܠܥܐ ܙܥܘܪܐ. ܐܢܐ ܕܝܠܝܬ̈ܐ ܕܣܘܗܝܐ ܕܐܠܥܐ. ܗܐ ܘܕܠܬ ܟܡܐ ܝܠܗ؟ ܝܠܗ ܫܒܥܐ ܣܡܟܬ. ܚܠܦܚ ܠܗ ܒܕܘܟܬܐ ܕܗܐ ܘܕܠܬ ܫܒܥܐ ܣܡܟܬ. ܥܡ ܡܝܨܐ ܝܥܢܝ ܡܐ؟ ܫܒܥܐ. ܒܝܬ ܓܡܠ ܟܡܐ ܝܠܗ؟ ܝܠܗ ܚܡܫܐ ܣܡܟܬ ܝܬܝܪ 19. ܚܡܫܐ ܣܡܟܬ ܝܬܝܪ 19، ܡܚܠܦܚ ܠܗ ܒܕܘܟܬܐ ܕܒܝܬ ܓܡܠ. ܘܐܝ ܦܝܫܠܗ ܬܘܩܠܬܐ. ܒܫܪܚ ܠܗ ܬܘܩܠܬܐ. ܡܫܢܚ ܠܗ ܡܫܚܠܦܐ، ܝܢ ܓܢܝܙܐ ܠܝܡܝܢܐ. ܐܝܬܠܢ ܚܡܫܐ ܣܡܟܬ ܒܫܢܚ ܠܗ ܠܕܘ ܨܘܦܐ. ܕܐܟܝ ܡܫܢܚ ܠܗ؟ ܒܥܒܕܚ ܠܗ ܠܕܘ ܨܘܦܐ ܨܝܦܪ، ܚܡܫܐ ܒܨܪ، ܚܡܫܐ ܨܝܦܪ. ܡܒܨܪܚ ܠܗ ܡܢ ܬܪܘܢܬܝ ܨܘܦܐ. ܠܐ ܗܘܝ ܐܟ ܥܒܕܬ ܠܗ ܒܨܪ ܐܟ ܫܒܩܬ ܠܗ، ܐܦ ܐܟ ܒܥܒܕܬ ܚܡܫܐ ܒܨܪ، ܚܡܫܐ ܣܡܟܬ. ܐܝ ܦܝܫܐ ܨܝܦܪ، ܫܒܥܐ ܣܡܟܬ ܒܨܪ، ܚܡܫܐ ܣܡܟܬ، ܬܪܝ ܣܡܟܬ. ܦܪܩܚ ܡܢ ܬܪܝ، ܝܠܗ ܣܪܛܐ ܒܥܘܦܦܐ ܐܚܢܝ ܡܘ ܒܥܒܕܚ؟ ܦܠܚ ܬܪܝ، ܬܪܘܢܬܝ ܨܘܦܐ ܒܥܒܕܚ ܠܗ ܦܠܚ ܬܪܝ. ܣܡܟܬ ܫܒܥܐ 19، ܦܠܚ ܬܪܝ ܟܡܐ ܝܠܗ؟ 18، ܦܠܓܐ ܒܥܒܕܬ ܠܗ ܦܠܚ. 19 ܦܠܚ ܬܪܝ. ܬܫܥܐ، ܬܫܥܐ ܒܬܪܝ 18، ܚܕ ܦܝܫܢܐ ܡܬ ܨܝܦܪ ܦܪܘܫܐ 10 ܦܠܚ ܬܪܝ، ܚܡܫܐ ܒܬܪܝ 10. ܦܝܫܐ ܠܘܟ ܬܫܥܐ ܘܦܠܓܐ. ܐܟܐ ܐܚܢܝ ܡܘ ܦܘܠܛ ܠܢ؟ ܦܘܠܛ ܠܢ ܣܡܟܬ. ܕܪܬ ܠܣܘܐܠ ܡܘ ܛܠܒܐ ܡܢܘܟ؟ ܛܠܒܐ ܗܐ ܘܕܠܬ ܟܠܗ. ܗܐ ܘܕܠܬ. ܝܘܪܟܐ ܕܗܐ ܘܕܠܬ. ܗܐ ܘܕܠܬ ܟܡܐ ܝܠܗ ܗܝܒܝ ܠܘܟ ܠܐܟܐ؟ ܫܒܥܐ ܣܡܟܬ. ܫܒܥܐ ܒܝܬ ܣܡܟܬ ܟܡܐ ܝܠܗ ܡܚܠܦܚ ܠܗ ܒܗܝ؟ ܫܒܥܐ ܒܝܬ ܬܫܥܐ ܘܦܠܓܐ. ܓܘ ܥܘܦܦܐ ܕܡܢܝܢܐ ܥܣܪܝܐ، ܕܐܟܝ ܥܒܕܚ ܠܗ ܥܘܦܦܐ؟ ܫܩܠܬ ܠܗ ܦܪܘܫܐ ܘܦܘܬ ܠܗ ܥܘܦܦܐ. ܐܟܐ ܚܫܘܠܬ ܦܪܘܫܐ، ܫܒܥܐ ܒܝܬ ܚܡܫܐ، 35، ܚܡܫܐ ܬܠܬܐ ܒܝܬܐ. ܫܒܥܐ ܒܝܬ ܬܫܥܐ، 63، ܘܬܠܬܐ 66. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܠܐ ܗܘܝܐ ܫܒܩܬ ܠܗ ܦܪܘܫܐ، ܬܪܝ، ܚܕ ܡܢܝܢܐ. 66 ܦܠܓܐ. ܐܘ ܝܘܪܟܐ ܗܐ ܘܕܠܬ. ܣܢܬܝܡܬܪ. ܐܘ ܝܗܘܐ ܐܝܩܐ ܐܘ ܩܕܡܝܐ، ܦܠܛ ܠܘܟ 66 ܘܦܠܓܐ. ܕܒܝܬ، ܐܟܐ ܡܘܬܒܠܘܟܘܢ ܓܘ جواب ܚܕ ܨܝܦܪ ܙܘܕܢܐ ܝܠܗ، ܠܐ ܝܠܗ ܐܝܐ. ܐܝ 66.50، ܐܘ ܨܝܦܪ ܙܘܕܢܐ ܝܠܗ. ܐܝܬܠܢ ܕܒܝܬ، ܡܘ ܛܠܒܐ ܡܢܢ ܕܒܝܬ؟ ܡܫܘܚܬܐ ܕܙܘܝܬܐ ܒܝܬ. ܐܝ ܙܘܝܬܐ ܟܡܐ ܝܠܗ؟ ܐܝ ܙܘܝܬܐ ܝܠܗ ܗܝܒܝ ܠܗ ܐܠܢ ܐܫܬܐ ܨܕܐ ܝܬܝܪ ܚܡܫܐ. ܐܝܒܗ ܡܫܚܠܦܐ، لازم ܦܠܛܬ ܠܗ ܫܒܬܐ ܕܗܘ ܡܫܚܠܦܐ، ܩܕ ܝܕܥܬ ܡܫܘܚܬܐ ܕܙܘܝܬܐ ܟܠܗ ܟܡܐ ܝܠܗ. ܒܐܬܚ ܙܘܝܬܐ ܐܚܪܬܐ ܓܘ ܣܘܗܝܐ ܕܐܠܥܐ ܡܘ ܝܠܗ ܗܝܒܝ ܠܢ؟ ܝܠܗ ܗܝܒܝ ܠܢ ܙܘܝܬܐ ܕܗܐ. ܐܢܐ ܬܪܝ ܙܘܝܬ̈ܐ ܡܘ ܙܘܝܬ̈ܐ ܝܠܗ؟ ܝܠܗ ܒܪܩܘܒܠܝܐ؟ ܠܐ. ܝܠܗ ܢܩܝܦܐ. معنى ܕܐܢ ܕܝܠܗ ܢܩܝܦܐ ܓܘ ܣܘܗܝܐ ܕܐܠܥܐ ܟܠ ܬܪܝ ܙܘܝܬ̈ܐ ܢܩܝܦܐ ܕܐܟܝ ܗܘܝ؟ ܗܘܝ ܡܬܓܡܪܢܐ. ܡܘ ܝܠܗ معنى ܕܡܬܓܡܪܢܐ؟ ܟܘܢܫܐ ܝܠܗ 180. ܒܥܒܕܬ ܠܗ ܝܬܝܪ ܦܠܛܐ ܠܘܟ 180. ܒܝܬ ܝܬܝܪ ܗܐ. ܥܒܕܚ ܠܗ ܝܬܝܪ. ܟܡܐ ܝܠܗ ܗܝܒܝ ܠܢ ܒܝܬ؟ ܐܫܬܐ ܨܕܐ ܝܬܝܪ ܚܡܫܐ. ܝܬܝܪ ܗܐ ܟܡܐ ܝܠܗ؟ 10 ܨܕܐ ܒܨܪ ܚܕ. 708. ܐܚܝ ܐܡܪܚ ܠܗ ܟܘܢܫܐ ܕܟܡܝܘܬܐ ܓܒܪܝܐ، ܥܕܢܐ ܕܥܒܕܚ ܠܗ ܟܘܢܫܐ ܩܡ ܕܐܢܝ ܐܝܟ ܡܘܕܟܪ ܠܗ ܟܡܐ ܓܗ̈ܐ، ܚܪܫܐ ܝܡܨܬ ܩܫܬܬܐ ܡܪܡܬ ܠܗ. ܦܝܫܐ ܠܝ 6 ܨܕܐ ܝܬܪ 5، ܝܬܪ 10 ܨܕܐ ܒܨܪ ܚܕ، 708. ܐܟܐ ܐܢܐ ܟܠܗ ܝܠܗ ܠܚܕ ܣܘܦܐ. ܝܥܢܝ ܠܐ ܐܬܝܢ ܐܟܐ ܐܡܪܢ ܒܥܒܕܢ ܒܨܪ 6 ܝܢ ܒܥܒܕܢ ܒܨܪ 10. ܪܒܐ ܝܠܦܝ ܡܚܪܒܛ ܠܗ ܐܟܐ. ܐܝ ܥܕܢܐ ܕܗܘܝ ܡܚܕܝܐ ܟܠ ܚܕ ܠܚܕ ܣܘܦܐ ܒܥܒܕܬ ܠܗ ܐܢܐ ܥܡܠܝܬܐ. ܒܣ ܐܝ ܥܕܢܐ ܕܗܘܝ ܠܚܕ ܣܘܦܐ، ܐܟܐ ܒܡܦܠܚܬ ܟܘܢܫܐ ܣܚܐ ܕܡܝܝܐ. ܣܚܐ ܕܡܝܝܐ ܐܝܬܠܢ 6 ܨܕܐ ܡܢ 10 ܨܕܐ ܘ5 ܡܢ ܚܕ. 6 ܨܕܐ ܝܬܪ 10 ܨܕܐ، 16 ܨܕܐ. 5، ܐܟܐ ܚܕ ܕܐܟܝ ܝܠܗ ܡܘ ܐܬܩܢ ܡܢܗ؟ ܒܨܪ. ܦܝܫܐ 5 ܒܨܪ 1 ܝܬܪ 4. 180 ܡܨܠܚ ܠܗ. ܐܕܝܐ ܦܝܫܠܗ ܬܩܠܬܐ، ܡܚܕܢܐ ܒܫܪܚ ܠܗ ܡܫܢܚ ܠܗ ܡܢܝܢܐ ܠܕܗܘ ܣܘܦܐ. ܣܒܒ ܐܝܬܠܢ ܚܡܫܐ ܚܠܦܐ ܝܠܗ ܠܕܗܘ ܣܘܦܐ، ܒܣ ܐܝܬܠܝ ܐܢܐ ܡܢܝܢܐ ܙܘܕܢܐ ܝܠܗ ܠܚܡܫܐ، ܡܫܢܚ ܠܗ ܠܕܗܘ ܣܘܦܐ ܒܡܦܠܚܬܐ ܕܗܦܟܐ ܕܥܡܠܝܬܐ ܕܝܠܗ ܐܣܝܪܐ ܒܡܫܚܠܦܐ. 4 ܝܠܗ ܐܣܝܪܐ ܒܟܘܢܫܐ، ܡܘ ܒܥܒܕܚ؟ ܒܨܪ 4. ܐܦ ܗܘ ܣܘܦܐ ܒܨܪ 4. 16 ܨܕܐ، 180 ܒܨܪ 4 ܦܝܫܐ 176. ܘܐܢ ܠܐ ܝܕܥܬ ܚܪܫܐ ܒܐܡܪܬ ܐܝ ܦܝܫܐ 10، ܐܝ 7، 10 ܒܨܪ 4 6، 17 ܒܨܠܝܐ. ܐܕܝܐ ܡܢ ܕܐܢܝ ܦܪܩܚ، ܦܪܩܚ ܡܢ 16. ܦܠܚ 16، ܐܦ ܗܘ ܣܘܦܐ ܦܠܚ 16. ܨܕܐ ܫܘܐ، ܚܫܒܢ 11 ܦܠܛܘܢ ܠܝܬ، ܥܒܕܬ ܠܗ ܦܠܚ، ܦܠܚ 16. 17 ܦܠܚ 16 ܚܕ، ܚܕ ܒܝܬ 16، 16. 17 ܒܨܪ 16 ܚܕ، ܡܨܠܬ ܐܫܬܐ، 16 ܦܠܚ 16 ܚܕ. ܐܝ ܨܕܐ ܦܠܛܐ ܠܢ 11. ܓܘ سؤال ܡܘ ܛܠܒܐ ܡܢܢ؟ ܝܠܗ ܛܠܒܐ ܡܫܘܚܬܐ ܙܘܝܬܐ ܒܝܬ. ܕܐܟܝ ܡܦܠܛܚ ܠܗ ܒܝܬ؟ ܡܪܝ ܗܝܒ ܠܢ ܒܝܬ ܟܡܐ ܝܠܗ؟ ܡܫܘܚܬܐ ܒܝܬ ܫܘܐ ܐܫܬܐ ܨܕܐ ܝܬܪ ܚܡܫܐ. ܐܫܬܐ ܒܝܬ ܨܕܐ ܟܡܐ ܝܠܗ؟ 11 ܝܬܪ ܚܡܫܐ، 66 ܝܬܪ ܚܡܫܐ، 71 ܕܪܓܐ. ܐܝ ܡܫܘܚܬܐ ܕܒܝܬ. ܘܗܠ ܐܟܐ ܒܟܠܬ، ܝܥܢܝ ܐܟܐ ܠܐ ܝܠܗ مطلوب ܡܢܘܟ ܦܠܛܬ ܠܝ ܗܐ ܘܝܢ ܙܘܝܬ̈ܐ ܐܚܪ̈ܢܐ، ܒܣ ܡܘ ܛܠܒܐ ܡܢܢ؟ ܒܣ ܝܠܗ ܛܠܒܐ ܡܫܘܚܬܐ ܒܝܬ. ܡܕܟܪܢ ܚܕܐ ܓܗܐ ܐܚܪܬܐ ܪܒܐ ܕܘܟܢ̈ܐ ܐܝܐ ܡܫܘܚܬܐ ܡܝܡ ܝܠܗ ܥܒܕܐ ܠܘܟܘܢ ܩܘܦ. ܐܝܐ ܩܘܦ ܝܠܗ ܡܢ عربي قياس، ܐܟܐ ܡܫܘܚܬܐ، ܝܥܢܝ قياس، ܐܚܢܝ ܡܦܠܚܚ ܡܝܡ ܒܬܪ ܡܫܘܚܬܐ. ܐܘܐ ܝܗܘܐ ܛܘܦܣܐ ܕܚܕ، ܒܚܝܠܚ ܠܘܟܘܢ ܕܘܪܫܐ ܘܩܕܡܝܐ. ܕܘܪܫܐ. ܡܝܡ، ܠܡܕ، ܟܦ، ܗܐ، ܣܘܗܝܐ. ܕܐܠܥ. ܐܫܟܚ ܟܠ ܡܫܘܚܬܐ. ܕܚܕ، ܗܐ ܘܟܦ. ܕܬܪܝ، ܠܡܕ ܡܝܡ. ܕܬܠܬܐ، ܡܫܘܚܬܐ ܕܠܡܕ. ܘܕܐܪܒܥܐ ܡܫܘܚܬܐ ܕܡܝܡ. ܗܘ ܝܠܗ الرسم ܕܝܗ. ܠܡܕ، ܟܦ. ܗܐ ܘܡܝܡ. ܗܘ ܝܠܗ ܗܘܝܠܢ ܠܡܕ ܟܦ ܡܝܡ ܗܐ ܘܣܘܗܝܐ ܕܐܠܥܐ. ܘܒܛܠܒܐ ܡܢܢ ܦܠܛܚ ܠܗ ܐܢܐ ܡܫܘܚܝ̈ܬܐ. ܐܝܬܠܢ ܗܐ ܘܟܦ. ܐܘ ܩܕܡܝܐ ܛܠܒܐ ܝܠܗ ܡܢܢ ܗܐ ܘܟܦ. ܐܚܢܝ ܕܝܠܝܬܐ ܕܣܘܗܝܐ ܕܐܠܥܐ ܝܕܥܚ ܠܗ. ܗܐ ܘܟܦ ܝܠܗ ܗܘܝܠܗ ܐܠܢ. ܟܡܐ ܝܠܗ ܗܘܝܠܗ؟ ܫܒܥܐ ܣܡܟ̈ܐ. ܠܙܡ ܐܝ ܣܡܟܐ ܕܝܕܥܬ ܟܡܐ ܝܠܗ، ܩܕ ܝܕܥܬ ܗܐ ܘܟܦ ܟܠܗ ܟܡܐ ܝܠܗ. ܒܚܙܚ ܐܠܥܐ ܒܪܩܘܒܠܝܐ ܚܕ ܪܫܐ ܠܐ ܐܬ ܚܕܪܬ ܠܝ ܠܐ ܗܟܐ ܘܠܐ ܐܟܐ. ܐܠܥܐ ܒܪܩܘܒܠܝܐ ܐܝܢܝ ܝܠܗ؟ ܠܡܕ ܡܝܡ. ܝܠܗ ܗܘܝܠܢ ܬܠܬܐ ܣܡܟ̈ܐ ܝܬܝܪ 13. ܐܢ ܬܪܝ ܐܠܥܐ ܕܐܟܝ ܝܠܗ؟ ܝܠܗ ܫܘܝܐ. ܚܕ ܪܫܐ ܒܟܬܒܬ ܠܝ ܗܐ ܘܟܦ ܫܘܐ ܠܡܕ ܡܝܡ. ܒܥܒܕܚ ܠܗ ܒܨܘܪܬܐ ܕܬܩܠܬܐ ܘܒܫܪܚ ܠܗ. ܗܐ ܘܟܦ ܝܠܗ ܫܒܥܐ ܣܡܟ̈ܐ. ܠܡܕ ܡܝܡ ܬܠܬܐ ܣܡܟ̈ܐ ܝܬܝܪ 13. ܐܝܢܝ ܡܫܢܚ ܠܐܟܐ؟ ܬܪܘܢܬܝ ܣܘܦܐ ܐܝܬܠܢ ܣܡܟ̈ܐ. ܡܫܢܚ ܠܗ ܠܕܘ ܣܘܦܐ. ܒܥܒܕܚ ܒܨܪ ܬܠܬܐ ܣܡܟ̈ܐ، ܒܨܪ ܬܠܬܐ ܣܡܟ̈ܐ. ܫܒܥܐ ܣܡܟ̈ܐ ܒܨܪ ܬܠܬܐ ܣܡܟ̈ܐ، ܐܪܒܥܐ ܣܡܟ̈ܐ. 13. ܦܪܩܚ ܡܢ ܐܪܒܥܐ، ܒܥܒܕܚ ܦܠܚ ܐܪܒܥܐ، ܐܦ ܗܘ ܣܘܦܐ ܦܠܚ ܐܪܒܥܐ. ܣܡܟ̈ܐ ܫܒܥܐ. 13 ܦܠܚ ܐܪܒܥܐ. 13 ܦܠܚ ܐܪܒܥܐ، ܬܠܬܐ. ܬܠܬܐ ܒܝܬ ܐܪܒܥܐ، 12. ܚܕ ܡܬܬ ܣܝܦܪ ܦܪܘܫܐ، 10 ܦܠܚ ܐܪܒܥܐ، ܬܪܝ، ܬܪܝ ܒܝܬ ܐܪܒܥܐ، ܬܡܢܝܐ، 10 ܒܨܪ ܬܡܢܝܐ، ܬܪܝ، ܚܡܫܐ ܒܝܬ ܐܪܒܥܐ، 20. ܐܝ ܦܠܛܠܢ ܣܡܟ̈ܐ. ܣܗܡܐ ܛܠܒܐ ܡܢܢ ܗܐ ܘܟܦ. ܗܐ ܘܟܦ. ܗܐ ܘܟܦ ܫܘܐ ܫܒܥܐ ܣܡܟ̈ܐ. ܦܠܛܠܗ ܫܒܥܐ ܒܝܬ ܣܡܟ̈ܐ ܟܡܐ ܝܠܗ؟ 3.25. ܐܟܐ ܚܫܘܒ ܦܪܘܫܐ ܠܝܬ ܐܝ ܥܕܢܐ ܕܥܒܕܬ ܥܘܦܦܐ. ܫܒܥܐ ܒܝܬ ܚܡܫܐ، 35، ܚܡܫܐ ܬܠܬܐ ܒܝܬܐ. ܫܒܥܐ ܒܝܬ ܬܪܝ، 14، ܘܬܠܬܐ 17، ܚܕ ܒܝܬܐ. ܫܒܥܐ ܒܝܬ ܬܠܬܐ، 21، ܘܚܕ، 22. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܬܪܝ، ܚܕ، ܬܪܝ، ܡܨܠܬ ܠܗ ܦܪܘܫܐ. ܐܝ ܒܣܢܬܝܡܬܪ. ܐܝ ܦܠܛܠܢ ܗܐ ܘܟܦ. ܬܪܝ ܡܠ ܛܠܒܐ ܡܢܢ ܠܡܕ ܡܝܡ. ܠܡܕ ܡܝܡ. ܐܚܢܝ ܚܕ ܡܚܙܘ ܗܐ ܘܟܦ ܫܘܐ ܠܡܕ ܡܝܡ. ܐܦ ܐܟܐ ܒܐܡܪܬ ܠܡܕ ܡܝܡ ܫܘܐ ܗܐ ܘܟܦ. ܗܡ ܚܙܬ ܒܪܩܘܒܠ ܕܝܗ. ܣܢܝܩܐ ܝܘܚ ܐܟܐ ܚܕܐ ܓܗܐ ܐܚܪܬܐ ܕܐܬܚ ܐܝ ܟܠܗ ܐܡܪܚ ܠܗ؟ ܠܐ ܝܘܚ ܣܢܝܩܐ، ܠܐ. ܐܝ ܐܠܐ ܒܚܕ حالة ܐܙܠ ܠܘܟ سؤال ܚܕ ܪܫܐ ܐܡܪܘܟ ܠܡܕ ܡܝܡ. ܗܐ ܘܟܦ ܟܡܐ ܦܠܛܠܗ؟ 22.75. ܠܡܕ ܡܝܡ ܡܚܠܦܬ ܠܗ ܗܐ ܘܟܦ 22.75. ܐܝ ܠܡܕ ܡܝܡ. ܐܝ ܦܪܩܠܢ ܡܢ ܐܠܥܐ. ܐܬܠܬܐ ܡܠ ܛܠܒܐ ܡܫܘܚܬܐ ܕܠܡܕ. ܐܝܐ ܠܡܕ. زين، ܒܐܬܝܢ ܚܙܝܢ ܓܘ ܙܘܝܬܐ. ܐܝܢܝ ܙܘܝܬܐ ܐܚܪܬܐ ܝܠܗ ܗܘܝܠܝ؟ ܡܝܡ. ܐܢܐ ܬܪܝ ܙܘܝܬܐ ܓܘ ܣܘܗܝܐ ܕܐܠܥܐ ܡܐ ܙܘܝܬܐ ܝܠܗ؟ ܝܠܗ ܙܘܝܬܐ ܢܩܦܝܬܐ. ܡܥܢܝܐ ܕܝܗ ܟܘܢܫܐ ܝܠܗ 108، ܝܥܢܝ ܝܠܗ ܡܬܓܡܪܢܐ. ܒܐܡܪܬ ܡܫܘܚܬܐ ܕܠܡܕ ܝܬܝܪ ܡܫܘܚܬܐ ܕܒܝܬ ܡܝܡ ܫܘܐ 108. ܠܡܕ ܟܡܐ ܝܠܗ؟ ܬܪܝ ܨܕܐ ܝܬܝܪ ܬܠܬܐ. ܝܬܝܪ ܚܡܫܐ ܨܕܐ ܒܨܪ ܐܫܬܐ. ܗܪ ܡܚܛܘܨܐ ܕܚܠܘܐ ܠܢ ܩܡ ܕܐܢܐ، ܐܡܪܢ ܐܟܐ ܐܢܐ ܟܠܗ ܝܠܗ ܠܚܕ ܣܘܦܐ، ܚܕ ܪܫܐ ܡܪܡܚ ܠܗ ܩܫܬܬܐ ܘܒܥܒܕܚ ܟܘܢܫܐ ܣܚܐ ܕܡܝܐ. ܬܪܝ ܨܕܐ ܝܬܝܪ ܬܠܬܐ، ܝܬܝܪ ܚܡܫܐ ܨܕܐ ܒܨܪ ܐܫܬܐ، ܐܝ ܐܚܪܬܐ ܡܨܠܚ ܠܗ. ܐܢܐ ܬܪܝ ܝܠܗ ܕܡܝܐ، ܘܐܦܢ ܬܪܝ ܝܠܗ ܕܡܝܐ. ܬܪܝ ܨܕܐ ܝܬܝܪ ܚܡܫܐ ܨܕܐ، ܫܒܥܐ ܨܕܐ. ܠܐ ܗܘܝܐ ܐܟܐ ܨܕܐ ܡܢ ܬܠܬܐ ܡܢ ܐܫܬܐ ܥܒܕܚ ܠܗ ܝܬܝܪ ܝܢ ܒܨܪ. ܟܘܢܫܐ ܒܘܨܪܐ ܕܟܡܝܘܬܐ ܓܒܪܝܐ ܒܣ ܐܢ ܕܡܝܐ ܫܩܠܚ ܕܡܝܐ ܒܐܙܠ ܒܪܡܫܐ ܚܠܦܐ. ܬܠܬܐ ܒܨܪ ܐܫܬܐ، ܓܠܘܙܐ ܬܠܬܐ. ܦܪܩܚ ܡܢ ܬܠܬܐ، ܐܝܬܠܢ ܒܨܪ ܡܘ ܒܥܒܕܚ؟ ܝܬܝܪ ܬܠܬܐ، ܝܬܝܪ ܬܠܬܐ. ܫܒܥܐ ܨܕܐ ܫܘܐ 183. ܦܠܚ ܫܒܥܐ، ܦܠܚ ܫܒܥܐ. ܐܝܕܐ ܠܝ ܚܕ ܚܠܛܐ ܐܝܬ. ܗܝ ܒܨܪ ܝܠܗ ܠܐܟܐ. ܠܐܟܐ من رسم ܒܨܪ ܝܠܗ. ܐܢ ܕܝܠܗ ܒܨܪ ܗܪ ܚܙܝ ܚܕ ܓܠܘܙܐ، ܚܕ ܝܕܥ ܡܫܚܠܦܬ ܠܗ، ܟܠܗ ܦܘܢܝܐ ܕܝܘܟ ܡܫܚܠܦ. ܦܝܫܐ ܒܨܪ، ܥܒܕܚ ܠܗ ܟܘܢܫܐ ܬܪܘܢܬܐ ܓܠܘܙܐ ܝܠܗ، ܬܠܬܐ ܝܬܪ ܐܫܬܐ ܬܫܥܐ. ܐܝ ܥܒܕܚ ܝܬܪ ܬܫܥܐ، ܝܬܪ ܬܫܥܐ. 189. ܦܠܚ ܫܒܥܐ، ܗܡܝ ܦܠܚ ܫܒܥܐ. ܨܕܐ ܫܒܥܐ، 189 ܦܠܚ ܫܒܥܐ. 18 ܦܠܚ ܫܒܥܐ ܦܝܫܐ ܬܪܝ. ܬܪܝ ܒܝܬ ܫܒܥܐ، 14. 18 ܒܨܪ 14، ܐܪܒܥܐ. ܬܡܢܝܐ ܒܨܪ ܐܪܒܥܐ، ܐܪܒܥܐ. ܚܕ ܒܨܪ ܚܕ ܣܝܦܪ، ܡܨܠܚ ܬܫܥܐ، 49 ܦܠܚ ܫܒܥܐ، ܫܒܥܐ، ܫܒܥܐ ܒܝܬ ܫܒܥܐ، 49. ܦܝܫܐ ܠܢ ܨܕܐ 27. ܐܝܢ ܦܘܠܛ ܠܢ ܡܫܘܚܬܐ ܕܡܫܚܠܦܐ ܨܕܐ 27. ܐܘ ܡܐ ܛܠܒܐ ܡܢܢ؟ ܐܝ ܛܠܒܐ ܡܢܢ ܡܫܘܚܬܐ ܕܠܡܕ. ܠܡܕ ܟܡܐ ܝܠܗ؟ ܡܫܘܚܬܐ ܕܠܡܕ ܝܠܗ ܬܪܝ ܨܕܐ ܒܨܪ ܬܠܬܐ. ܬܪܝ، ܚܠܦܚ ܠܗ ܨܕܐ ܦܘܢܝܐ ܕܡܦܘܠܛ ܠܢ ܦܝܫܐ ܬܪܝ ܒܝܬ، ܡܐ ܝܠܗ ܡܥܢܝܐ ܬܪܝ ܨܕܐ؟ ܬܪܝ ܒܝܬ ܨܕܐ، ܬܪܝ ܒܝܬ 27 ܒܨܪ ܬܠܬܐ. ܬܪܝ ܒܝܬ ܫܒܥܐ، 14، ܐܪܒܥܐ ܚܦܝܬܐ، ܬܪܝ ܒܝܬ ܬܪܝ، ܐܪܒܥܐ ܘܚܕ، ܚܡܫܐ ܒܨܪ ܬܠܬܐ. 54 ܒܨܪ ܬܠܬܐ، ܦܝܫܐ ܠܢ 51 ܕܪܓܐ. ܐܝ ܡܫܘܚܬܐ ܕܙܘܝܬܐ ܠܡܕ. ܕܐܪܒܥܐ ܛܠܒܐ ܝܠܗ ܡܢܢ ܡܫܘܚܬܐ ܕܙܘܝܬܐ ܡܝܡ. ܡܫܘܚܬܐ ܕܡܝܡ. ܐܡܪܢ ܐܢܐ ܬܪܝ ܙܘܝܬ̈ܐ، ܠܡܕ ܡܝܡ، ܡܐ ܙܘܝܬ̈ܐ ܝܠܗ؟ ܝܠܗ ܙܘܝܬ̈ܐ ܢܩܦܝܬ̈ܐ، ܟܘܢܫܐ ܝܠܗ 180. ܡܥܢܝܐ ܕܐܝ ܡܫܘܚܬܐ ܕܡܝܡ ܕܐܟܝ ܡܦܠܛܬ ܠܗ، ܡܒܨܪܬ ܠܗ ܡܫܘܚܬܐ ܕܠܡܕ ܡܢ 180، ܦܝܫܐ 180 ܒܨܪ ܡܫܘܚܬܐ ܕܠܡܕ. 180 ܒܨܪ، ܟܡܐ ܝܠܗ ܠܡܕ؟ ܟܡܐ ܡܦܠܛܐ ܠܢ ܠܐܟܐ؟ ܝܠܗ 51. ܐܝ 10، ܐܝ ܫܒܥܐ، 10 ܒܨܪ ܚܕ، ܬܫܥܐ، ܫܒܥܐ ܒܨܪ ܚܡܫܐ، ܬܪܝ، ܚܕ ܒܨܠܝܐ، ܐܝ ܡܫܘܚܬܐ ܕܡܝܡ. ܐܝܐ ܕܐܟܝ ܡܦܠܚܚ ܠܗ ܕܝܠܝܬ̈ܐ ܕܣܘܗܝܐ ܕܐܠܥܐ. ܕܪܣܐ ܕܬܠܬܐ ܒܫܩܠܚ ܛܘܦܣܐ ܕܬܪܝ ܘܛܘܦܣܐ ܕܬܠܬܐ ܘܟܠ ܚܕ ܡܢܝܗܝ ܒܚܝܠܚ ܚܕ ܕܘܪܫܐ ܠܗ. ܗܠ ܐܟܐ ܕܝ ܦܪܩܐ ܠܕܪܣܢ ܘܗܘܝܬܘܢ ܒܣܝܡ̈ܐ ܪܒܐ.